ມາຈ້າ ໄດ້ເວລາມາເຂົ້າຄົວກັນອີກແລ້ວ. ກ່ອນອື່ນຊິຕຳບັກພິກ ຫົວຫອມ ກະທຽມກ່ອນເດີ້. ຕາມຕໍ່ກະຄືເຫັດທີ່ເອົາໄປຍ່າງໄວ້ແລ້ວ. ຂໍອະນຸຍາດເອົາຄົກລົງມາຕຳຂ້າງລ່າງເດີ້ຈ້າ ເພາະຂ້າງເທິງມັນຕຳບໍ່ຖະໜັດ. ຕຳເຫັດແລ້ວກະໃສ່ເນື້ອປາລົງໄປນຳເດີ້ຈ້າ ເພື່ອເພີ່ມໂປຣຕີນ. ແລ້ວກະຕຳໆຍົວະໆຈັກໜ້ອຍ. ຫຼັງຈາກນັ້ນກະຕາມດ້ວຍບັກຖົ່ວແຂກກັບບັກເຂືອຕົ້ມທີ່ຕົ້ມເອົາໄວ້ເດີ້ຈ້າ. ພໍຍົວະໆໄດ້ທີ່ແລ້ວ ກະມາປຸງລົດດ້ວຍຜົງຊູລົດ ຕາມດ້ວຍນ້ຳປາລ້າ ແລ້ວກະໃສ່ນ້ຳປານຳແດ່ຈັກໜ້ອຍ ຢ່າໃສ່ຫຼາຍເດີ້ຈ້າ ມັນຊິເຄັມ. ພໍໃສ່ເຄື່ອງຄົບທຸກຢ່າງແລ້ວ ກະຕາມດ້ວຍຕົ້ນຫອມຜັກຊີທີ່ເຮົາຕຽມເອົາໄວ້. ຫຼັງຈາກນັ້ນກະພາກັນຕັກຕຽມເສີບໄດ້ເລີຍຈ້າ. ມາເດີ້ ໃຜຊິມາກິນເຂົ້ານຳກັນ ບັດທີນີ້.